ܒܫܡܐ ܕܐܠܗܐ ܡܪܚܡܢܐ، ܒܕܥܝܢ ܫܠܡܐ ܠܐܘܡܬܢ ܡܘܚܒܬܐ. ܐܝܙܓܕܐ ܝܠܗ ܓܢܢܐ، ܒܨܘܝܐ، ܝܠܗ ܬܓܒܪܢܐ، ܝܠܗ ܡܕܥܝܢܐ ܕܐܘܡܬܐ. ܗܕܟܐ ܕܡܘܕܝ ܝܠܗ ܐܚܢܢ ܐܬܘܪ̈ܝܐ ܝܘܚ، ܘܐܢܫ̈ܐ ܒܚܫܒܐ ܩܕ ܦܪܝܩܐ ܝܘܚ، وجود ܠܝܬܠܢ، ܪܒܐ ܝܠܗ. ܐܝܬܠܝ ܗܝܒܝ ܗܡܫܐ ܗܘܐ ܕܦܢܢ، ܗܘܐ ܡܢܢ، ܝܗܒܠܢ مصلحة، ܡܢܗ ܒܛܥܢܢ ܡܢܬܐ ܒܘܬ ܦܘܠܚܢܗ ܫܪܝܪܐ، ܡܢ ܐܠܗܐ ܒܛܠܒܢ ܢܛܪ ܘܝܗܒܠ ܚܝ̈ܐ ܒܪܝܟܐ.